ཀ་ས་ཇུ། ཏེ་ནེ་ཡང་ནཱ་ལེནྡྲའི་ང་ཏང་བྱུང་རབས་སི་སྐོར་ཉུང་ངུ་ཞིག་ཞུ་ན། ཏེ་ནེ་མདང་ནེ་ཞུ་ཅེས་མ་སྐྱོད། ད་དེ་རིང་ཏེ་ནེ་ཡང་ངེ་ཙ་པིག་ཞིག་ནཱ་ལེནྡྲའི་གཙུག་ལག་ཁང་དང་ང་ཏང་ལུས་མཁན་བོ་འཕྲོས་ཐུག་སེ་ཙ་པིག་ཞུ་ན། འོ་ད་ནཱ་ལེནྡྲའི་གདན་ས་ནོག་པ་ད་ལེ་ང་ཏང་ཨིན་སི་ཊི་ཊུ་ཤན་བོ་ཧ་ལ་ལེ། ཏེ་ནེ་གདན་སའི་སྦྱིན་བདག་རིམ་བྱོན་ད་རྒྱལ་པོ་སུ་སུའི་ཏེ་ནེ་སྦྱིན་བདག་མཛད་མཁན་ཏེའི་སྐོར་ལ་ང་ཏང་མང་ཉུང་ཞིག་ཞུ་ན། དཔེར་ན་དཔལ་ནཱ་ལེནྡྲའི་གཙུག་ལག་སློབ་གཉེར་ཁང་ངི་ཏེ་ནེ་བསྟན་པའི་རྒྱལ་མཚན་ཞུ་ཅེས་མེད་ན་ད་ང་ཏང་བསྟན་པ་པ་ཕྱོགས་བཅུ་བ། ཏེ་ནེ་བདེན་པའི་ང་ཏང་ད་ཨི་ཟུག་ཞུ་ན་ང་ཏང་དགུང་དུ་རེག་པ་ཟེར་ཙོགས་ལ་ད་མ་ནེ་བདེན་པ་ཧ་ལས་ཤེས་སི་ང་ཏང་འཛམ་བུ་གླིང་ང་ཁྱབ་ཞུ་ག་མཛད་མཁན་ནི་ཏེ་ནེ་པཎ་གྲུབ་མཁས་པ་དགེ་འདུན་མ་མང་པོ་ཞིག་ཕེབས་ཀྱག། ཨིན་ན་ཡང་ཏེ་དགེ་འདུན་དང་ཏེ་ནེ་པཎ་གྲུབ་ཚང་མ་ལ་འཚོ་བའི་ཞབས་ཏོག་ཏེ་ནེ་བླ་ན་མེད་མཁན་ཅིག་སྒྲུབ་པ་མཛད་མཁན་ནི་ཆོས་རྒྱལ། ཏེ་ནང་ན་ང་ཏང་རྒྱ་གར་རི་ཆོས་རྒྱལ་རིམ་བྱོན། ཏེ་ནེ་དད་པ་དང་ལྡན་མཁན་ནི་ཏེ་ནེ་འབངས་མི་སེར་མ་མང་པོ་ཞིག་བྱུང་ཀྱག་པ། ཨིན་ནའང་རེ་རེ་བཅོས་ཏེ་ང་ཏང་ཞུ་ཉན་ཅེས་སང་མ་ནོག། ཏེ་ཟ་ཅིག་ཏེ་ནེ་ང་ཏང་རྣམ་ཐར་གུན་ནེ་ཐོབ་པ་མ་ནོག་ཧ་ལ་ལེ། ཨིན་ན་ནི་ཏེ་ནང་ནང་ཏེ་ནེ་ང་ཏང་ཏེ་ནེ་རྒྱལ་བློན་ཁ་ཅིག་ཨི་གི་ཏེ་ནེ་ང་ཏང་མཚན་གུན་ཞུ་ན་དཔེར་ན་དག་ས་ལྟོས་ཞུ་ནོག་ལེ། ཏཱ་ར་ནཱ་ཐའི་ལུགས་སི་ཏེ་ནེ་དཔལ་ནཱ་ལེནྡྲའི་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན། ཆེ་བསྟོད་གཙུག་ལག་ཁང་པ་ཏེ་ནེ་སྦྱིན་བདག་གཙོ་མཛད་མཁན་ཆོས་རྒྱལ་མྱ་ངན་མེད་ཨིན་ཅེས་ཁོང་ངི་ཏེ་ནེ་ནཱ་ལེནྡྲར་སངས་རྒྱས་ཆོས་ལུགས་ཀྱི་གཙུག་ལག་ཁང་ཆེན་པོ་ཞིག་བཞེངས་ཏེ། ཏེའི་སྟིང་ནེ་ཏེ་ནེ་ནུབ་ཕྱོགས་སི་རྒྱལ་པོ་ཀ་བ་ཏེ་ནེ་ང་ཏང་ཅི་ཡ་ཞུ་ནོག་ལེ། ལཀྵ་ཏེ་ནེ་ཨ་ཤྭ་ཞུ་མཁན་ནི་སྐབས་སུ་ཡུལ་ལུས་སི་ཏེ་ནེ་མ་ག་དྷའི་བྲམ་ཟེ་མཐོ་བཙུན་ཏེ་ནེ་སྐུ་མཆེད་ཀྱིས་ནཱ་ལེནྡྲ་ལྷ་ཁང་བརྒྱད་བཞེངས་པིན་མོལ་མཁན་དང་། ཏེའི་སྟིང་ནེ་ཐེག་ཆེན་ནི་ཏེ་ནེ་དགེ་སློང་500འཚོ་བ་ཕུལ་པིན་ཞུ་མཁན་དང་། ཏེའི་སྟིང་ནེ་ཏེ་ནེ་ང་ཏང་ཙན་དན་སྐྱོང་ངི་རྒྱལ་སྲིད་ཞུ་ཡ་ནོག། སྐྱང་བའི་དུས་སུ་ཏེ་ནེ་མགོན་པོ་ཀླུ་སྒྲུབ་ནཱ་ལེནྡྲའི་ཏེ་ནེ་ཐེག་པ་ཆེན་པོ་ཐེག་པ་ཏེ་ནེ་ང་ཏང་ཐེག་ཆེན་500འཚོ་བ་ཕུལ་པིན་ཞུ་མཁན་དང་། ཡང་ཞུ་ཚུལ་ཅིག་ལ་ང་ཏུག་ཤང་ཞུ་རུ་བ་ཏེ་ནེ་སྤྲུལ་པའི་ལྷ་མོ་ཞིག་ཧ་ལ་ལེ། སྤྲུལ་པའི་ལྷ་མོ་ཞིག་གི་ནཱ་ལེནྡྲ་ལོ་12སི་རིང་ང་ཏེ་ནེ་འཚོ་བ་ཕུལ་པིན་ཞུ་མཁན་དང་། ཏེ་ཙོགས་ཏེ་ནེ་མ་མང་པོ་ཡོད་ཀྱག། ཏེའི་སྟིང་ནེ་ཏེ་ནེ་དག་ས་ང་ཏང་ནཱ་ལེནྡྲ་ལྷ་ཁང་བརྒྱད་བཞེངས་ཏེ་རེ་རེ་ནེ་ཏེ་ནེ་ཐེག་ཆེན་ནི་ཏེ་ནེ་ཆོས་གཞི་རེ་རེ་བཙུགས་ག་མཛད་དེ། ཏེའི་སྟིང་ནེ་ཏེ་ནེ་མ་ག་དྷའི་བྲམ་ཟེ་དག་ས་ང་ཏང་སུ་བི་ཤ་ནུ་ཞུ་མཁན་པོའི་ཏེ་ནེ་ལྷ་ཁང་བརྒྱད་བཞེངས་ཏེ་ཐེག་པ་ཆེན་ང་ཏང་ཐེག་པ་ང་ཏང་ཆེ་ཆུང་ངི་ཆོས་ཏེ་ནེ་མངོན་པར་མི་ནུབ་པའི་ཆེད་དུ་ཏེ་ནེ་བདེན་པའི་ད་ནཱ་ལེནྡྲ་པ་ཉམས་གསོ་དང་ཏེ་ནེ་ཡར་རྒྱས་གོང་འཕེལ་དང་ཏེ་ཟུག་མ་མང་པོ་ཞིག་མཛད་པིན་མོལ་འདུག་ག། ད་ཏེའི་སྟིང་ནེ་ཏེ་ནེ་དག་ས་ང་ཏང་སྟིང་ནེ་རྒྱལ་པོ་ཀ་ནིཤ་ཀ་ཞུ་ནོག་པ་ལེ། ང་ཏང་ཀ་ནིཤ་ཀའི་དུས་སུ་ཏེ་ནེ་ཨཱརྱ་དེ་བའི་སློབ་མ་སྒྲ་གཅན་འཛིན་བཟང་པོ་ཞུ་ནོག་པ། སྒྲ་གཅན་འཛིན་བཟང་པོ་ང་ཏང་ལེ། སྒྲ་གཅན་འཛིན་བཟང་པོའི་ཏེ་ནེ་ནཱ་ལེནྡྲའི་དྲི་གཙང་ཁང་14དང་ཏེ་ནེ་ཆོས་གཞི་མ་ནེ་མི་འདྲ་བ་ཡང་14སོ་མ་བཙུགས་པ་མཛད་པིན་མོལ་འདུག་པ། ཏེའི་སྟིང་ནེ་ཏེ་ནེ་རྒྱལ་པོ་སངས་རྒྱས་མཆོག་གིས་ལ་ཧ་ལ་ཏེ་ནེ་ལྷ་ཁང་ཡང་མང་པོ་ཞིག་ཞིག་གསོ་མཛད་པིན་མོལ་འདུག། ཏེ་ནེ་རྒྱལ་པོ་རང་ཉིད་ཀྱིས་ཏེ་ནེ་ཆོས་གཞི་71དང་བཙུན་མོ་དང་བློན་པོ་ཚང་མས་ཏེ་ནེ་ང་ཏང་ཧ་ལ་ལེ་ལྷ་ཁང་ཆུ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 ང་མང་པོ་རིག་གི་སྦྱིན་བདག་མཛད་མཁན་དང་། ཏེ་ན་ཙོགས་ལ་ཏེ་ནེ་དག་ས་རྒྱལ་པོ་སངས་རྒྱས་མཆོག་དང་བྲམ་ཟེ་ཨང་ཀུ་ཞུ་རུག་པ། བྲམ་ཟེ་ཨང་ཀུ་བྲམ་ཟེ་ཕུར་བུ་ཁྱིམ་བདག་ཏེ་ནེ་ང་ཏང་དད་པ་དང་ལྡན་པ་མང་པོ་ཞིག་གིས་ཏེ་ནེ་ལྷ་ཁང་ང་ཉམས་གསོ་ཤུགས་ཆེན་པོ་བཅོས་ཏེ། ཏེའི་སྟིང་ནེ་ཏེ་ནེ་ནཱ་ལེནྡྲའི་ཁུལ་ལི་ཏེ་ནེ་རྒྱལ་པོ་བློན་པོ་ང་ཏང་རྒྱལ་པོའི་བློན་པོ་ཧ་ལ་ལེ་ཀ་བ་ཏེ་ནེ་ཀ་ཀུ་ཏ་སིདྡྷ་ཞུ་རུག་པ། ཁོང་ངི་ཏེ་ནེ་ནཱ་ལེནྡྲ་ལྷ་ཁང་ཡང་ཞིག་བཞེངས་མཛད་དེ། ཏེའི་དུས་སུ་ཏེ་ནེ་མ་ག་དྷའི་རྒྱལ་པོ་བར་ཤ་ཞུ་ནོག་པ། བར་ཤའི་བུ་ཆུང་བ་རྒྱལ་པོ་གསལ་བས་ཏེ་ནེ་གསེར་གྱི་བུམ་པ་མུ་ཏིག་གི་བཀང་བ་108་ཏེ་ནེ་ཆོས་གཞིའི་ཕི་ཡ་ཏེ་ནེ་བདེན་པའི་ཕུལ་ལ་མཛད་དེ་ནཱ་ལེནྡྲ་པ་ཡར་རྒྱས་ཆེན་མོ་ཏེ་ཟུག་ག་ཆ་རུག་ག་ལེ། ཏེའི་སྟིང་ནེ་ཏེ་ནེ་ང་ཏང་སེ་ནའི་རྒྱལ་རྒྱུད་ཞུ་ནོག། སེ་ནའི་རྒྱལ་རྒྱུད་དེ་ཏེ་ནེ་བུདྡྷ་སེ་ན་དང་ཏེ་ནེ་བང་ག་ལའི་རྒྱལ་པོ་ང་ཏང་ཅི་ག་ཞུ་ནོག་པ་ལེ། ཅ་ག་ལ་རཱཇ་ཞུ་མཁན་པོའི་ནང་གི་ཏེ་ནེ་ནཱ་ལེནྡྲར་མཆོད་པ་མང་པོ་ཕུལ་ལ་མཛད་དེ། ཏེ་ཚང་མ་ཏེ་ནེ་ང་ཏང་ཅི་ནོག་ཟེར་ན་ཆོས་འབྱུང་གུན་ནི་ནང་གསལ་པོ་ཡོད་དེ་ནོག། ད་ཏེའི་སྟིང་ནེ་དག་ས་ང་ཏང་ད་ཡང་ཏེའི་སྟིང་ནེ་ང་ཏང་སྐྱ་ཇི་ད་ང་ཏང་ཙ་པིག་སིལ་ལ་མཛད་དེ། ཏེ་སྟིང་ནེ་མདང་དེ་རིང་ཏེ་ནེ་ང་ཏང་དུས་རབས་གསར་པའི་ཀའོ་ང་ཏང་བརྒྱ་ཕྲག་ལྔ་པའི་ཧ་ལ་ལེ། བརྒྱ་ཕྲག་ལྔ་པའི་ཏེ་ནེ་གཙུག་ལག་སློབ་གཉེར་ཁང་པོའི་ད་ཏེ་སྟིང་ནེ་སྦྱིན་བདག་མཛད་མཁན་པོ་སུ་ནོག་ཞུ་ན་ད་སྔན་མ་བོ་ཏེ་ནེ་ང་ཏང་མྱ་ངན་མེད་ཏེ་ཞུ་ནོག། དག་ས་མྱ་ངན་མེད་མེན་པ་ཏེ་ནེ་དུས་རབས་ལྔ་པའི་ནེ་སྟིང་ནེ་ཏེ་ནེ་དུས་རབས་ལྔ་པའི་ནང་ཀུ་མཱ་ར་རཱ་ཛ་དང་པོ་དང་ཏེ་ནེ་ཁོང་ངི་སྤུན་ཏེ་ནེ་ལོ་ཀ་ཏེ་ཇ་ཧ་ལ་ལེ། ཡི་འོ་གུན་ཏེ་ནེ་དག་སའི་རྒྱལ་རབས་གུན་ནི་ནང་ཆོས་འབྱུང་གུན་ནི་ནང་ང་ཏང་སལ་ལིན་ཡོད་དེ་ནོག། ད་ཏེའི་སྟིང་ནེ་ཏེ་ནེ་ནཱ་ལེནྡྲའི་སྦྱིན་བདག་ངོས་ནེ་ཏེ་ནེ་དག་ས་རྒྱའི་བཙུན་པ་ཐང་བཟང་གི་ནཱ་ལེནྡྲར་ཏེ་ནེ་གསར་སྐྲུན་ནཱ་ལེནྡྲ་བཞེངས་མཛད་མཁན་ནི་ཧ་ལ་ལེ། ཏེ་ནེ་ཏེ་ནཱ་ལེནྡྲ་ཀ་ཟུག་ག་བཞེངས་པིན་ཞུ་མཁན་ནི་ཡང་ཁོང་ནེ་ཏེ་ནེ་ཕྱག་དཔེ་ཞིག་ཡོད་དེ་ནོག། ཏེ་བོའི་ནང་བཤད་མཁན་ནང་བཞིན་ཅིག་ཏེ་ནེ་རྒྱལ་པོ་འཇིག་རྟེན་ཉི་མའམ་ཀ་བ་ཏེ་ནེ་ལོ་ཀ་ཏེ་ཇ་ཡོད་ནོག། ཏེ་དུས་སུ་ཏེ་ནེ་ཡོངས་གྲགས་ལ་ནཱ་ལེནྡྲ་གསར་བཞེངས་བྱེད་མཁན་འདུག། ངོས་འཛིན་པོ་སུས་མཛད་ཁོང་ངི་སུ་མཛད་དེ་འདུག་ཟེར་ན་ཀུ་མཱ་ར་རཱ་ཛ་དང་པོ། ཁོང་གིས་ཏེ་ནེ་ནཱ་ལེནྡྲ་ལྷ་ཁང་ཆེན་པོ་ཞིག་བཞེངས་ཏེ་སྟིང་ནེ་ཏེའི་ཚ་བོ་སངས་རྒྱས་སྦས་པ་ཞུ་ན་བུདྡྷ་གུཔྟ་ཧ་ལ་ལེ། ཁོང་ངི་ཡབ་བམ་ཡང་ན་ཁོང་ངི་ཏེ་ནེ་ནཱ་ལེནྡྲའི་ཤར་ཕྱོགས་སུ་ལྷ་ཁང་ཆེན་པོ་གཉིས་བཞེངས་པིན་མོལ་འདུག་པ། ཏེའི་སྟིང་ནེ་ཁོང་ངི་ཏེ་ནེ་བུ་ཚ་དེ་བཞིན་གཤེགས་པ་སྦས་པ་ཞུ་ནོག། ཀ་བ་ཏ་ཐཱ་ག་ཏ་གུཔྟ་ཞུ་ནོག། ཤར་ཕྱོགས་སུ་ལྷ་ཁང་གསུམ་པ་ཞིག་ཡང་བཞེངས་པིན་མོལ་འདུག་པ། ཏེའི་སྟིང་ནེ་ཏེ་ནེ་ཉི་མས་ཡ་ཏེ་ནེ་བྱང་ཤར་ཕྱོགས་སུ་ལྷ་ཁང་ཡང་ལྷ་ཁང་ཞིག་ལྷ་ཁང་བརྩིགས་ཏེ་ཞུ་ཅེས་དོན་དག་པོ་ཕྱོགས་བཞིའི་དགེ་འདུན་ཕྱོགས་བཞི་ནེ་ཏེ་ནེ་དགེ་འདུན་པ་སྤྱན་དྲངས་ཏེ་ཏེ་ནེ་མཆོད་པ་ཆེན་པོ་ཕུལ་པིན་ཞུ་རུག། ཏེ་ཀ་ནེ་ཏེ་ནེ་རྒྱལ་པོ་ཚུལ་ཁྲིམས་ཉི་མ་ཤེལ་སུར་ཡ་ཤེལ་ཞུས་ཏེ་ཧ་ལ་ལེ། ཁོང་ངིས་ཀྱང་ཏེ་ནེ་ར་གན་ལ་གྲུབ་པའི་པད་ལྷ་ཁང་ངོ་མཚར་ཅན་ཅིག་ནཱ་ལེནྡྲ་བཞེངས་པིན་མོལ་འདུག་པ། བཙུན་པ་ཐང་བཟང་ནཱ་ལེནྡྲར་ཏེ་ནེ་ཕེབས་སྐབས་ལྷ་ཁང་ཏེ་ད་རུང་མ་གྲུབ་པ་འདུག་མོལ་ཏེ་འདུག་ཧ་ལ་ལེ། ཁོང་ངིས་ཏེ་ནེ་ནཱ་ལེནྡྲའི་དགེ་འདུན་པ་ད་འདོན་ཐང་དང་ཏེ་ནེ་ན་བཟའ་དང་ཏེ་ནེ་ང་ཏང་གཟིམ་མལ་དང་ཏེ་ནེ་སྨན་ནི་སྦྱིན་བདག་པོ་ཚང་མ་མ་ཤུགས་ཆེན་པོ་མཛད་པ་མཛད་དེ་འདུག་མོལ་ཏེ། མ་ཚད་པའི་ཏེ་ནེ་ནཱ་ལེནྡྲའི་གཙུག་ལག་ཁང་ཡོངས་རྫོགས་ཧ་ལ་ལེ་ལྕགས་རི་མཐོན་པོ་པད་སྐོར་ར་མཛད་མཁན་ནི་སྦྱིན་བདག་པོ་ཁོང་ངི་མཛད་པིན་མོལ་འདུག་པ། དེ་ལྟར་ཏེ་ནེ་ཁ་ཅིག་གི་འདོད་ཚུལ་ལྟར་ན་ཏེ་ནེ་ང་ཏང་ཆོས་རྒྱལ་མྱ་ངན་མེད་དང་ཙན་དན་སྐྱོང་བའི་ཏེ་ནེ་ཆེས་ཐོག་མའི་སྦྱིན་བདག་ངོ་མ་བརྒྱ་ཕྲག་ལྔ་པའི་སང་སྔ་ལ་སྦྱིན་བདག་མཛད་མཁན་དང་ཏེ་ནེ་ཏེ་ནེ་ཙནྡྲའི་རྒྱལ་རྒྱུད་ཀྱི་སྦྱིན་བདག་ཏེ་ནེ་ཏེ་སྟིང་ནེ་གུཔྟའི་དག་ས་ང་ཏང་གུཔྟའི་རྒྱལ་རྒྱུད་དེ་སྦྱིན་བདག་མཛད་མཁན། འོ་ད་ཏེ་སྟིང་ནེ་ཏེ་ནེ་ང་ཏང་ཧར་ཤ་ཞུ་ནོག་པ། ད་རྒྱ་གར་རི་རྒྱལ་པོ་ཧར་ཤ་དང་ཏེ་སྟིང་ནེ་ཏེ་ནེ་པཱ་ལ་དང་ཏེ་སྟིང་ནེ་སེ་ནའི་རྒྱལ་རྒྱུད་དེ་སྦྱིན་བདག་རིམ་བྱོན་ནི་མཛད་དེ་སྟིང་ནེ་དག་ས་ང་ཏང་ཁ་ཆེ་ཏེ་ནེ་པ་བཙན་འཛུལ་ཟེར་ནོག། ད་ང་ཏང་གཏོར་བཅོམ་བཏང་ཅེས་པ་ནང་ཁུག་ག་ཏེ་ནེ་དབང་བྱེད་དེ་ཀ་བཞུགས་ཏེ་ཡོང་མཁན་ཧ་ལ་ཏེའོ་ཏེ་ནེ་དག་ས་ང་ཏང་མུས་ལིམ་མི་རྒྱལ་པོ་ད་སྟིང་ནེ་ཏེའོ་ཡོང་ཆོག་ད་ཀ་ཟུག་ག་ཁོང་ནེ་ཏེ་ནེ་དག་ས་ཤིག་ཤིག་བར་དུ་ཏེ་ནེ་ཆོས་རྒྱལ་གུན་ནི་ཀ་ཟུག་ཀ་ཟུག་ག་ཏེ་ནེ་ང་ཏང་དག་ས་ནཱ་ལེནྡྲ་ཅིག་ག་ད་རྒྱལ་པོ་ཚང་མ་ལ་རྒྱལ་པོ་ཚང་མའི་ཏེ་ནེ་སྦྱིན་བདག་ཀ་ཟུག་ག་མཛད་པིན་ཏེ་སྐོར་ལ་ནོག། དཔེར་ན་ད་ཏེ་བོ་ང་ཏང་ཏུ་རུ་ཤ་ཀ་ངེ་ད་ཕྱག་དཔེ་གུན་ནེ་ཏུ་རུ་ཤ་ཀ་ཟེར་དུ་འདུག་པ། ཨིན་ནའང་ཨི་ཟུག་ག་དང་དེ་རིང་ང་ཏང་ཞུ་ན་ཏུར་ཀི་ཟེར་ནོག་པ་ལེ། ཏུར་ཀི་ཡ་ཏར་ཀི་ཞུ་ནོག། དང་དེ་རིང་ང་ཏང་ཏར་ཀི་ནེ་ད་ཏར་ཀི་ནེ་ཡོང་མཁན་ནི་ཏེ་ནེ་བདེན་པའི་ཁ་ཆེ་ཏེ་ནེ་རྒྱལ་པོ་དང་དམག་གུན་ནི་ཏེ་ནེ་ནཱ་ལེནྡྲ་ཏེ་ནེ་པད་ཞིག་བཅུག་ག་མཛད་དེ་ཏེ་ནེ་མེད་རྩ་མེད་ཙོགས་བཏང་མཁན་པོ་ད་སྟིང་ནེ་ཡོང་ཅེས་ནོག། འོ་ད་ཏེ་གཞུང་པའི་ནང་ང་ཏེ་ནེ་ང་ཏང་ནཱ་ལེནྡྲའི་དགེ་འདུན་གུན་ནི་ཏེ་ནེ་མཚན་འདོགས་ཚུལ་ཨིན་ནོག་ད་ལེ། མཚན་འདོགས་ཚུལ་ཞུ་ན་ཀ་ཏོ་བླ་མའི་མཚན་ནི་ཀ་ནེ་ཏེ་ནེ་ང་ཏང་སློབ་མ་ཏེ་ཚོ་མཚན་བཀྲལ་ཏེ་བཏགས་ཅེས་པོ་འོ་ད་ནཱ་ལེནྡྲ་ནེ་དག་ས་ང་ཏང་འགོ་ཟུག་སོང་ཀག་མོལ་འདུག་ག་ལེ། དཔེར་ན་ནཱ་ལེནྡྲའི་དགེ་འདུན་པ་རྣམས་ཀྱི་ཏེ་ནེ་མཚན་ང་ཏང་ཀ་ཟུག་ག་ང་ཏང་དག་ས་བཏགས་ཅེས་ལ་བརྟག་དཔྱད་མང་པོ་ཞིག་མཛད་དེ་འདུག་མོལ་ཏེ་འདུག་ག་མཁས་པ་གུན་ནི། ཏེ་ནེ་ང་ཏང་དཔེར་ན་རང་རེ་ཏེ་ནེ་ང་ཏང་བོད་ནང་ཡ་ཏེ་ནང་རྒྱ་གར་ནང་ཏེ་ནང་ནའང་འོ་ད་བོད་ཨིན་འགྲོ་རྒྱ་གར་ཨིན་འགྲོ་ཏེ་ནེ་བླ་མའི་མཚན་ནི་ཀ་ནེ་བཀྲལ་ཏེ་སློབ་མ་བཏགས་ཅེས་པོ་འོ་ཨི་གདན་ས་ཨི་ནཱ་ལེནྡྲའི་གདན་ས་ནང་འབྲེལ་བ་ཆེན་པོ་ཡོད་མཁན་པའི་བཞག་སྟེ་ཏེ་ནེ་ཏེ་བོའི་ཏེ་ནེ་གནས་ཚུལ་སྣ་མིན་སྣ་ཚོགས་ཤིག་གི་ཏེ་ནེ་ང་ཏང་ཤུགས་རྐྱེན་མ་ནེ་ཐེབས་ཏེ་ནོག་མོལ་ཏེ་འདུག། ང་ཏང་དཔེ་མཚོན་ཆུང་ངུན་ཞིག་ང་ཏང་ཞུ་ན་མིང་བཏགས་ཅེས་སི་ཀ་དཔེར་ན་ ནཱ་ལེནྡྲའི་གཙུག་ལག་ཁང་ངི་ཏེ་ནེ་དགེ་འདུན་པའི་ང་ཏང་མཚན་བཏགས་ཅེས་སི་ཧ་ལ་ཏེ་ནེ་ཚིར་ཙོགས་པོ། དཔེར་ན་ནཱ་ལེནྡྲའི་གཙུག་ལག་ཁང་མ་བྱུང་བའི་སྔོན་ལ་ང་ཏང་ཐེག་པ་ཆེན་པོའི་ལྟ་གྲུབ། ཏེ་ནེ་སློབ་དཔོན་དཔལ་མགོན་འཕགས་པ་ཀླུ་སྒྲུབ་ཨིན་ནོག་པ་བདེན་པས་ལེ། ད་ང་ཏང་ནཱ་ལེནྡྲའི་གཙུག་ལག་ཁང་ད་དང་བརྒྱ་ཕྲག་ལྔ་པའི་ཧེ་ས་བ་ཞུ་ན་ཧེ་ལེ། ནཱ་ལེནྡྲའི་གཙུག་ལག་ཁང་མ་བྱུང་བའི་སྔོན་ལ་ཏེ་ནེ་བདེན་པས་ད་ཐེག་པ་ཆེན་པོ་ང་ཏང་ཞུ་དགོས་ཡོད་མེད་ཏེ་ནོག། ཐེག་པ་ཆེན་པོའི་ཏེ་ནེ་པ་ད་ལྟ་གྲུབ་པའི་ཏེ་ནེ་མེས་པོ་ཙོགས་པོ་དཔལ་མགོན་འཕགས་པ་ཀླུ་སྒྲུབ། ཨོ་ཡ་ཨ་ལེ་ཏེ་ནེ་སློབ་མ་ཨཱརྱ་དེ་བ། ཨ་ལེ་ཁོང་ནི་ཏེ་ནེ་མཚན་ཐོགས་སྟངས་ཙོགས་སུ་ཏེ་ནེ་ང་ཏང་དཔེ་ལྟས་ཏེ། དཔེར་ན་ང་ཏང་ཁོང་ནི་སྲོལ་ལྟ་བུ་ཞིག་ཏེ་ནེ་སངས་རྒྱས་རང་ཉིད་ཀྱི་སྐུ་དུས་ན་ཡོད་མཁན་པོ་ང་ཏང་བདེན་པ་ཨིན་ཏིག་འདུག་མོལ་ཏེ། ཅི་ཞུ་ན་དཔལ་མགོན་འཕགས་པ་ཀླུ་སྒྲུབ་པ་ཐུག་སྟེ་ཡོད་ན་དཔལ་མགོན་འཕགས་པ་ཀླུ་སྒྲུབ་དང་སངས་རྒྱས་བཅོམ་ལྡན་འདས་དུས་མ་ཉེ་མོ་ཞིག་ཨིན་ནོག་ལེ། མ་མང་པོ་ཞིག་མ་ནེ་ཅི་ཡ་མ་སངས་རྒྱས་སྐུ་མྱ་ངན་ལས་འདས་ཏེ་དུས་མ་ཐུང་ཅིག་སྟིང་ནེ་དཔལ་མགོན་འཕགས་པ་ཀླུ་སྒྲུབ་ཕེབས་ཏེ་ནོག་ལེ། འོ་ཏེ་བས་ཏེ་ནེ་གཞི་ས་ཙོགས་པོ་ཧ་ལ་ལེ་ཕྱག་སྲོལ་ཙོགས་པོ་ཏེ་ནེ་མ་ཉམས་ས་ཏེ་ནེ་དག་ས་ནཱ་ལེནྡྲའི་གཙུག་ལག་སློབ་གཉེར་ཁང་ངི་ཏེ་ནེ་དགེ་འདུན་ནི་མཚན་ཐོགས་སྟངས་ཀ་ཏེ་ཟུག་ག་ལེབ་སྟེ་འདུག་མོལ་ཏེ་འདུག་ཧ་ལ་ལེ། དཔེར་ན་ང་ཏང་བཤེས་གཉེན་དགེ་བའི་བཤེས་གཉེན་ནི་མཚན་ནི་ཟུར་རིག་ཀ་ནེ་ཏེ་ནེ་ང་ཏང་སློབ་མའི་མཚན་ནི་མགོའི་ཀ་ང་ཏང་ཡ་དག་ས་བཤེས་གཉེན་ནི་མཚན་ནི་མགོ་བོ་ཏེ་ནེ་སློབ་མའི་མཚན་ནི་ཀ་བཏགས་ཅེས་པོ་ཏེ་ཟུག་ག་ཨིན་ནོག་མོལ་འདུག། དཔེར་ན་ང་ཏང་ཀ་ཟུག་ཤེས་ཞུ་ན་ཨཱརྱ་དེ་བ། ཧ་ལ་ལེ། ཨཱརྱ་དེ་བ་རབ་ཏུ་བྱུང་སའི་མཁན་པོའི་མཚན་ལ་ཧེ་མ་དེ་བ་ཞུ་ནོག་པ་ལེ། ཧེ་མ་དེ་བ། ཧེ་མ་དེ་བ་ཞུ་མཁན་པོ་ཨིན་པ་སང་ཁོང་ངི་མཚན་ནི་ཆ་ཤས་ཤིག་ཀ་བ་དེ་བ་ཞུ་མཁན་པོ། ཧ་ལ་དེ་བ་ཞུ་ན་དེབ་ཞུ་ནོག་པ། ད་དེབ་དེབ་ཟེར་ན་ལྷ་ཟེར་ནོག་པ་ལེ། ལྷ་ཟེར་བ་ཏེ་ཨཱརྱ་དེ་བ་རབ་ཏུ་བྱུང་ཟ་ནེ་ནང་ང་མཛད་མཁན་ཧ་ལ་ལེ། ཀ་བོ་ང་ཏང་ད་ང་ལ་ང་ཏང་ཅི་ཞུས། ཏེ་ནེ་ཨཱརྱ་ཁོང་རང་བླ་མའི་མཚན་པོ་ཧ་ལ་ལེ། བླ་མའི་མཚན་པོ་ཏེ་ནེ་སློབ་མ་ཐོབ་སྟེ་ཨཱརྱ་དེ་བ་སྟེ་འཕགས་པ་ལྷ་ཞེས་ཏེ་ཏེ་ཟུག་ག་ང་ཏང་མིང་ཐོབ་སྟེ་ནོག་མོལ་འདུག་ཧ་ལེ། མཚན་ནི་ཀ་ནེ་ང་ཏང་ཅི་ག་བཏགས་ཟེར་ན་མཁན་པོའི་མཚན་ལ་ཧེ་མ་དེ་བ་ཞུ་ནོག་པ། ཧེ་མ་དེ་བ། ད་སོང་པ་སང་ཨཱརྱ་དེ་བ་ཞུས་པ་སང་བླ་མའི་ཏེ་ནེ་དེབ་ཞུ་མཁན་པོ་སློབ་མའི་མཚན་ནི་ཀ་ཨཱརྱ་དེབ་ཞུས་ཏེ་ཏེ་ཟུག་ག་ཐོབ་སྟེ་ནོག་མོལ་འདུག་ཧ་ལ་ལེ། ཏེ་ན་ཙོགས་ལ་ང་ཏང་དུས་སྟིང་ནེ་ཡང་ནཱ་ལེནྡྲའི་ཏེ་ནེ་སློབ་དཔོན་ཕྱོགས་གླང་ཏེ་ནེ་ཕྱོགས་གླང་ཏེ་ནེ་མཁན་པོ་གླང་པོ་ཆེན་ཞུ་ནོག་པ། གླང་པོ་ཆེན་གྱི་མཚན་ཆ་ཤས་པོ་ཏེ་ནེ་གླང་ཞེས་ཅེས་སི་དོན་དག་པོ་ཕྱོགས་གླང་ཞུས་ཏེ་ནོག་པ་ལེ། ཕྱོགས་གླང་ལ་ནང་ང་མཛད་ཀྱག་ཞུ་ན་ཕྱོགས་གླང་ཞུས་ཏེ་གླང་པོ་མཆོག་ཞུ་མཁན་པོ་ཕྱོགས་གླང་ང་ནང་ང་མཛད་དོ་ལེ། ཏེ་ནེ་ཟླ་བ་གྲགས་པའི་མཚན་ཧ་ལ་དཔལ་ལྡན་ཟླ་བ་གྲགས་པ་ནོག་པ་ལེ། ང་ཏང་ཙནྡྲ་ཀིརྟི་ཧ་ལ་ཙནྡྲ་ཀིརྟིའི་མཚན་ཐོགས་སྟངས་པོའང་ཏེ་ནེ་ང་ཏང་ཏེ་ནེ་བོད་དེ་ན་ཏེ་ནེ་ཙནྡྲ་ཀིརྟི་ཏེ་ནེ་ཟླ་བ་ཤར་ཟླ་བ་ཤར་བའི་མཚན་མོ་ཞིག་ག་ད་ལྟོ་ཡང་ཁོང་རྣམ་ཐར་རེ་ནེ་ཡོད་དེ་ན་ཟླ་བ་ཤར་བའི་མཚན་མོ་ཞིག་ག་ཏེ་ནེ་ཟླ་བ་ཁོང་ནི་དཔལ་ལྡན་ཟླ་བ་གྲགས་པའི་ཡབ་བི་ཏེ་ནེ་མནའ་མ་ལྟས་ཏེ་དང་ཐོག་ཁོང་ཞིང་ལས་ཏེ་ནེ་མཛད་དེ་འབྲུ་ཞིག་བསྒྲུབས། ཏེ་ཀ་ནེ་ཏེ་ནེ་ཁོང་ཏེ་ན་ཏེ་ནེ་འཁོར་བ་བཟུང་ང་མཛད་དེ་ཏེ་ནེ་བུ་ཞིག་སྐྱེས་པ་སང་ཏེའི་མིང་ང་ཏེ་ནེ་ཟླ་བ་གྲགས་པ་བཏགས་ན་སྙམ་པའི་ཏེ་ནེ་བསམ་བློ་བཏང་ཚུལ་ཏེ་བོ་ཧ་ལ་ལེ། ཁོང་ཏེ་ཟུག་ག་ཟླ་བ་གྲགས་པ་ཟེར་ཏེ་ཏེ་ཟུག་ག་ད་ཟླ་བ་ཤར་ར་ཅིག་ན་ཟླ་བ་གྲགས་པ་ཟེར་མཁན་ཏེ་ཟུག་ག་ང་ཏང་ཐོགས་ཏེ་ནོག་མོལ་འདུག། ཏེ་ན་ནང་བཞིན་ཏེ་ནེ་ནཱ་ལེནྡྲའི་སློབ་དཔོན་གྱི་མཚན་ནི་ཆ་ཤས་ཏེ་ནེ་སློབ་མར་ང་ཏང་བཏགས་ཅེས་སི་སྲོལ་པོ་ཏེ་ཟུག་ག་བཏགས་ཏེ་ནོག། དཔེར་ན་ཟླ་གྲགས་ཀྱི་ཏེ་ནེ་མཁན་པོའི་མཚན་ལ་ཅི་ཞུ་ནོག་ཟེར་ན་ཟླ་བ་མགོན་པོ་ཞུ་བ་ནོག་པ་ལེ། དཔལ་ལྡན་དག་ས་ཟླ་བ་གྲགས་པ་ཙནྡྲ་ཀིརྟི་ཁོང་ནི་མཁན་པོ་ཁོང་ནི་དགེ་རྒན་ནི་མཚན་ལ་ཏེ་ནེ་ཟླ་བ་མགོན་པོ་ཞུས་ཏེ། དཔེར་ན་ང་ཏང་ཟླ་བ་མགོན་པོ་ཏེ་ནེ་ཙནྡྲ་ནཱཐ་ཧ་ལ་ལེ། མགོན་པོ་ཞུ་ན་ནཱཐ་ཞུ་ནོག་པ། ཙནྡྲ་ནཱཐ་ཨིན་ཚུལ་པོ་ཏེ་ཟུག་ག་ཏེ་ནེ་སྟིང་པོ་ནེ་ཏེ་ནེ་མཁན་པོ་བ་ཏེ་ནེ་ཟླ་བ་མགོན་པོའི་མཚན་ནི་ཆ་ཤས་ནི་ཟླ་བ་ཞེས་པ་སང་ཏེ་ཟུག་ག་ཨིན་ནོག་མོལ་འདུག། ཟླ་བ་གྲགས་པ་ཟླ་བ་མགོན་པོའི་མཚན་ནི་ཀ་ནེ་བཀྲལ་ཏེ་ཁྱོངས་ཏེ་ཟླ་བ་གྲགས་པ་ཞེས་ཏེ་ཟུག་ག་གནང་སྟེ་ནོག་མོལ་འདུག། དཔེར་ན་ང་ཏང་ཏེ་ན་ནང་བཞིན་གྱི་རྒྱལ་སྲས་ཞི་བ་ལྷ་ནོག་པ་ལེ། རྒྱལ་སྲས་ཞི་བ་ལྷ། རྒྱལ་སྲས་ཞི་བ་ལྷའི་ཏེ་ནེ་མཁན་པོ་རྒྱལ་བའི་ལྷ། རྒྱལ་བའི་ལྷ་ཞུ་ནོག་པ། རྒྱལ་བའི་ལྷའི་ཏེ་ནེ་མཚན་ནི་ཆ་ཤས་ཏེ་ནེ་ལྷ་ཞེས་མཁན་ཅིག་ཡོད། ལྷ་རྒྱལ་བ་ལྷ་ཞེས་པ་ལྷ་ཟེར་མཁན་པོའི་ཆ་ཤས་པོ་སྟིང་ནེ་ཞི་བ་ལྷར་གནང་སྟེ་ཞི་བ་ལྷར་གནང་པ་སང་ཏེ་ཀ་ནེ་ཞི་བ་ལྷ་དང་ཏེ་ནེ་དཔལ་ཆོས་ཀྱི་གྲགས་པ་ཧ་ལ་ལེ། དྷརྨ་ཀིརྟི་ནོག་པ་ལེ། དྷརྨ་ཀིརྟི་དཔལ་ཆོས་ཀྱི་གྲགས་པའི་ཏེ་ནེ་མཁན་པོ་ཏེ་ནེ་ཆོས་སྐྱོང་ཞེས་ པའི་མཚན་ཆ་ཤས་སི་ཀ་ནེ་ཏེ་ནེ་ཆོས་ཀྱི་གྲགས་པ་ཟེར་ཏེ་ཆོས་ཟེར་ཁན་པོའི་ཀ་ནེ་ཆོས་ཀྱི་གྲགས་པ་ཞུ་ཁན་པོ་ནང་སྟེ་ཏེ་ནེ་ཆོས་གྲགས་ཟེར་ཏེ་ཏེ་ཟུག་བཏགས་མཛད་དེ་ནོག་ཟེར་ནོག། ཏེ་ན་ཙོགས་ལ་ཏེ་ནེ་སློབ་དཔོན་ང་ཏང་ཞུ་ན་ཀ་མ་ལ་ཤཱི་ལ་ཧ་ལ་ལེ། ཀ་མ་ལ་ཤཱི་ལའི་ཏེ་ནེ་མཁན་པོ་སུ་བཞུགས་ཏེ་ནོག་ཟེར་ན་ཀ་མ་ལ་རཀྵི་ཏ་ཞུ་ནོག་པ་ལེ། རཀྵི་ཏ། ཁོ་ནི་མཚན་ནི་ཀ་ནེ་ཟུར་རི་ཀ་ནེ་ཕིང་ཡ་མཛད་དེ་ཀ་མལ་ཞུ་ཁན་པོའི་ཀ་ནེ་ཀ་མལ་ཧ་ལ་ཀ་མེན་ཏོག་ནོག་པ་ལེ། ཀ་མལ་ཞེས་ཁན་པོ་ཏེ་ནེ་བློན་པོ་ཀ་མལ་ཁོང་ནི་ཏེ་ནེ་སློབ་དཔོན་ནི་མཚན་པོ་ཀ་མ་ཏེ་ནེ་ཁོང་རང་ཏེ་ནེ་སློབ་མ་ཀ་མ་ལ་ཤཱི་ལ་ནང་པ་སང་འོ་ཏེ་ཙོགས་སེ་ཏེ་ནེ་ང་ཏང་ཏེ་ན་ནང་བཞིན་ཏེ་ནེ་སློབ་དཔོན་ཅི་ཞུ་ནོག་ན་སློབ་དཔོན་ཏེ་ནེ་ནམ་མཁའ་ཧ་ལ་ལེ། སློབ་དཔོན་ནམ་ཏེ་ནེ་མཁན་པོའི་དཔེར་ན་ཁོང་རང་སློབ་དཔོན་ཊི་ཅར་རི་ཡ་ཁོང་རང་གུ་རུ་ཇི་ཏེ་ནེ་མཁན་པོའི་མཚན་ནི་ཆ་ཤས་པོ་ཏེ་ནེ་སློབ་མ་ཏེ་ཟུག་ནང་སྲོལ་པོ་འི་གདན་ས་ཆེན་པོ་འོ་ན་དཔལ་ནཱ་ལེནྡྲའི་གདན་སའི་ནང་ནེ་ཟུག་བིང་སྟེ་ནོག་མོལ་ལ་ནོག། ཏེ་ནེ་དག་ས་ང་ཏང་དུས་སྟིང་ནང་བོད་དུ་དག་ས་དར་ར་མཛད་དེ། དཔེར་ན་བོད་དེ་ཡང་ནེ་ཏེ་ནེ་བླ་མ་གུན་ནི་དག་ས་ང་ཏང་མཚན་སལ་ཅེས་མཁན་པོའི་མཚན་པོ་ཏེ་ནེ་ང་ཏང་སློབ་མ་གུན་ལ་ནང་སྲོལ་པོ་ཏེ་ཟུག་ག་ཏེ་ནེ་འཕེལ་རྒྱས་མ་ཆེན་མོ་ཞིག་བྱུང་སྟེ་ནོག་མོལ་ཏེ་ནོག། ཏེ་བོ་ང་ཏང་མཁྱེན་དགོས་ཤེས་པོ་མ་ཁག་ཅན་ཡོད་དོ་ནོག། ཏེ་ནང་ནང་བཞིན་དག་ས་གསུང་བ་མཛད་དེ་ནོག། ཏེ་ནེ་རྒྱལ་དབང་སྐུ་ཕྲེང་14པ་ཆེན་པོ་རྒྱལ་བ་རིན་པོ་ཆེ་ཏེ་ནེ་ངག་དབང་བློ་བཟང་བསྟན་འཛིན་རྒྱ་མཚོ་དཔལ་བཟང་པོ་མཆོག་ཁོང་ནེ་ཏེ་ནེ་དག་ས་ང་ཏང་ཙམ་ཞིག་ང་ཏང་མཚན་ཞུས་ན་ཏེ་ནེ་བསྟན་འཛིན་རྐྱང་སལ་ལ་མི་རུ་བ་ཏེ་ནེ་བླ་མའི་མཚན་པོ་ཏེ་ནེ་སློབ་མ་ཚང་མ་ལ་སལ་ལ་མཛད་ཅེས་པོ་ད་ཏེ་ཟུག་ག་བྱུང་སྟེ་ནོག་ཞུས་ཏེ། ཏེ་ན་ཙོགས་ལ་དག་ས་དཔལ་འབྲི་གུང་གི་ཏེ་ནེ་བསྟན་པའི་བདག་པོ་སྐྱབས་མགོན་ཆེ་ཚང་རིན་པོ་ཆེ་དཀོན་མཆོག་བསྟན་འཛིན་ཀུན་བཟང་འཕྲིན་ལས་ལྷུན་གྲུབ་པའི་ཀ་ནེ་ཏེ་ནེ་དགེ་སློང་ཀུན་ལ་ཏེ་ནེ་དཀོན་མཆོག་སལ་ལ་མཛད་ཅེས་དང་ཏེ་ནེ་འཕྲིན་ལས་ཞུས་ཏེ། ཏེ་ནེ་དག་ས་ང་ཏང་སློབ་མ་ཚང་མ་ལ་ཏེ་ནེ་འཕྲིན་ལས་རྐྱང་སལ་ལ་མཛད་ཅེས་ཧ་ལ་ལེ། དཀོན་མཆོག་ལྷུན་གྲུབ་འཕྲིན་ཁོང་ནི་མཚན་ནི་ཀ་ནེ་བཀྲ་མཛད་ཅེས་དང་། ཏེ་ན་ཙོགས་ལ་ས་སྐྱ་བཀའ་རྙིང་རིས་སུ་མ་ཆད་པའི་བླ་མ་རྣམ་པས་ཏེ་ནེ་རང་རང་ངི་ཀརྨ་ཡིན་ན་ཀརྨ་སལ་ལ་མཛད་ཅེས་དང་། ཏེ་ནེ་འབྲུག་པ་བཀའ་བརྒྱུད་ཡིན་ན་ཏེ་ནེ་ང་ཏང་ངག་དབང་སལ་ལ་མཛད་ཅེས་དང་། ཏེ་ཟུག་ཚང་མ་ཏེ་ནེ་བླ་མའི་མཚན་ནི་ཀ་ནེ་བཀྲ་སྟེ་ཏེ་ཟུག་ག་སལ་ཅེས་པོ་ཏེ་ནེ་ཅི་ཡིན་ཀྱག་ཞུ་ན་འོ་ད་ཏེ་ནེ་དག་ས་ནཱ་ལེནྡྲའི་ཏེ་ནེ་ང་ཏང་མཁན་པོ་གུན་ནི་རང་སློབ་མ་གུན་ལ་སལ་ཀ་ནེ་ཏེ་ནེ་འོ་ཟུག་ག་མཚན་ནི་ཀ་ནེ་བྱུང་སྟེ་དག་ས་བར་དུ་ཏེ་ཟུག་ག་མ་ཉམས་ས་ཡིན་མོལ་ཁན་པོ་ད་ཏེ་ཟུག་ཞིག་གསུང་ང་མཛད་འདུག་ཧ་ལ་ལེ། ད་ཡིན་ན་ཡང་ཏེ་སྟིང་ནེ་ཏེ་ནེ་ད་ད་ལྟ་ངས་དེ་རིང་ཡང་ད་ཞག་གཉིས་གསུམ་ཅིག་གི་གེབ་ལུས་སོང་པ་ཧ་ལེ། པར་ལུས་པ་ཏེ་ཡོད་ན་ཏེ་ནེ་ཡང་དུས་ཚོད་ཅིག་ཐོབ་ན་ཕི་ཏོག་ཏེ་ནེ་ངས་ཏེ་ནེ་དཔལ་ནཱ་ལེནྡྲའི་ཏེ་ནེ་མཁན་གྲུབ་ད་མཁས་པ་ཏེ་ནེ་པཎ་གྲུབ་གྲགས་ཅན་གུན་ནི་མཚན་གུན་ནི་ཡང་ཙ་པིག་ཞིག་ཞུ་ཅེས་སི་བརྩོན་འགྲུས་ཅན། ཇུ་ལེ། ཐུགས་རྗེ་ཆེ།